སྡེ་ཚན་ལྔ་པ། ཁྱིམ་པའི་བསླབ་བྱ་དགུའི་ནང་ན་བཞི་པ། འཇིག་རྟེན་པ་ཡིན་ནའང་བག་ཡོད་ཅོ་ཐུབ་ཅེས་ཡོད་པ་སང་བག་ཡོད་ཅོ་དགོས་ཚུལ་ལི་སྐོར། ཤོ་ལོ་ཀ་13། བག་ཡོད་བདུད་རྩིའི་གནས་བསྟེན་པ་མེད་པ། འཆི་བའི་གནས་སུ་འདུན་པས་བཀའ་སྩལ་ཏོ། དེ་བས་ཁྱོད་ཀྱིས་དགེ་ཆོས་སྤེལ་སླད་དུ། གུས་པས་རྟག་ཏུ་བག་དང་བཅས་པར་མཛོད། གཟུགས་པོའི་སྤྱོད་ལམ་དང་ཁའི་སྤེ་ར་དང་སེམས་སི་བསམ་པ་དང་ཚུལ་ཀུན་ངན་པའི་ཕྱོགས་ལ་མ་ཆ། དགེ་བའི་ཕྱོགས་ལ་བོར་ཅེས་པོ་བག་ཡོད་ཟེར་ར་ནོག། དེ་ཙོགས་སི་བག་ཡོད་དང་མཉམ་པོ་འདུག་ན་ཤི་ཅེས་མེད་གསུངས་ཏེ་ནོག། འདི་ནང་ང་ཤི་ཅེས་མེད་མོལ་ཁན་ནི་དོན་དག་པོ་ཤི་ཅེས་ནི་འཁོར་བའི་སྡུག་བསྔལ་ཀུན་མོལ་ཏེ་ནོག། དཔེར་ན་སྐྱེ་ཅེས་རྒ་ཤེས་ཟུར་མོ་ཡོང་ཅེས་དང་ཤི་ཅེས་སོགས་ཀུན་ལ་མོལ་ཏེ་ནོག། དེ་ཀུན་མེད་ཁན་ཆེན་མོལ་ཁན་ནི་དོན་དག་ཨིན་ནོག། བདུད་རྩིའི་དོན་དག་པོའང་རྒྱ་གར་རི་སྐད་དི་ནང་ང་ཨམ་རིད་ཟེར་ཏེ་དེ་བོ་ང་ཏང་ངི་སྐད་དི་ནང་ང་མི་ཤི་ཅེས་ལ་ཟེར་ཏེ་ཨིན་པ་སང་དོན་དག་པོ་བག་ཡོད་དང་མཉམ་པོ་འདུག་ན་བདུད་རྩི་ཙོགས་ཨིན་ནང་མོལ་ཏེ་ཡོད་ཀྱག། ཡང་རང་ངི་གཟུགས་པོ་དང་སྤེ་ར་དང་སེམས་གསུམ་གྱི་སྤྱོད་ཚུལ་བསམ་ཚུལ་ཀུན་དགེ་བའི་ཕྱོགས་ལ་མ་བོར་ར་སྡིག་པ་དང་མཉམ་པོ་ཆ་བཅུག་ན་དེ་བོ་བག་མེད་ཟེར་ར་ནོག། བག་མེད་དང་མཉམ་པོ་འདུག་ན་ཤི་ཁན་ཙོགས་ཨིན་ཡང་ན་སྡུག་བསྔལ་ལི་ནང་ན་མ་ཐར་ར་ལུས་ཨིན་མོལ་ཏེ་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་ཚིགས་སུ་བཅད་པའི་ནང་ཨི་ཟུག་གསུངས་ཏེ་ཡོད་ཀྱག། བག་ཡོད་བདུད་རྩིའི་གནས་ཡིན་ཏེ། བག་མེད་པ་ནི་འཆི་བའི་གནས། བག་ཡོད་འཆི་བར་མི་འགྱུར་ཏེ། བག་མེད་པ་ནི་རྟག་ཏུ་འཆི། དེ་ཕི་ཡ་ཉེ་རང་དགེ་བའི་ཆོས་ཚང་མ་འཕེལ་ཅེས་སི་ཕི་ཡ་དགེ་བ་གུས་པ་ཅོས་ཏེ་ཞག་དང་བག་ཡོད་དང་མཉམ་པོ་བཞུགས་ས་མཛད་དགོས། ཤོ་ལོ་ཀ་14པ། ང་སྔོན་ལ་ཧ་གོ་པིན་ན་བག་ཡོད་དང་མཉམ་པོ་འདུག་ཅེས་ཨིན་པིན། ད་ང་བག་མེད་གྱུར་ཚར་པ་སང་ན་བཅོས་ཐབས་མེད་འགྲོ་བསམ་ན། གང་ཞིག་སྔོན་ཆད་བག་མེད་གྱུར་པ་ལ། ཕྱི་ནས་བག་དང་ལྡན་པར་གྱུར་ཏེ་ཡང་། ཟླ་བ་སྤྲིན་བྲལ་ལྟ་བུར་རྣམ་མཛེས་ཏེ། དགའ་བོ་སོར་ཕྲེང་སྟོང་ལྡན་བདེ་བྱེད་བཞིན། མི་སུ་ཞིག་སྔོན་ཆད་ཧ་མ་གོ་བ། འདོད་ཆགས་ཞེ་སྡང་གཏི་མུག་དང་མཛའ་བོ་ངན་པའི་དབང་ང་སོང་སྟེ་སྡིག་པའི་ལས་ཆེན་མོ་ཆེན་མོ་མང་པོ་ཞིག་བཅོས་ཏེ་བག་མེད་གྱུར་ཏེ་ཡོད་ནའང་རྟིང་ན་བླ་མ་བཟང་པོ་རེ་དང་མཇལ་ཏེ་ཡང་ན་རང་ངི་མཛའ་བོ་བཟང་པོ་རེ་བསླབ་བྱ་ཉན་ཏེ་སྤྱོད་པ་བཟང་པོ་དང་བག་ཡོད་ཅན་གྱུར་ཏེ་དཔེར་ན་ཟླ་བ་སྤྲིན་ནི་ནང་ན་ཐར་ཁན་ཙོགས་ལ་མ་བདེ་མོ་དང་འཇིགས་པོ་གྱུར་ར་ནོག། དེ་བོའང་སྔོན་མའི་ལོ་རྒྱུས་མང་པོ་ཞིག་ཡོད་དེ་ནོག། འདོད་ཆགས་ཅན་འཁོར་བའི་ནང་ན་ཐར་ཁན་ནི་ལོ་རྒྱུས་ནི་དཔེར་ན་སངས་རྒྱས་སི་སྐུ་མཆེད་ཆུང་ངུན་དགའ་བོ་ཟེར་ཁན་པོ་འདོད་ཆགས་ཅན་ཞིག་ཡོད་ཁན་ནོག། ཁོང་དུས་ཙ་པིག་ཞིག་གི་ཕི་ཡང་རང་ངི་གཞི་མད་སུན་དར་རི་དང་སོ་སོ་བ་འདུག་ཐུབ་བ་མེད་ཀྱག། ཞག་ཞིག་སངས་རྒྱས་སིས་ཁོང་གྲྭ་པ་ཅོ་བཅུག་ག་མཛད། ཁོང་གྲྭ་པ་ཅོས་ཏེ་རྟིང་ནང་ཁོང་ངི་སེམས་ལ་ཆོས་དགེ་བ་མ་འཁོར་ར་རང་ངི་གཞི་མད་རྐྱང་ཁོ་ཡིད་དུ་ཡོང་ངིན་འདུག་པ་སང་ན་སངས་རྒྱས་སིས་ཁོང་ང་རྫུ་འཕྲུལ་ལི་ཀ་དམྱལ་བའི་སྡུག་བསྔལ་མཐོང་བཅུག་སྟེ་ཁོང་དེ་བོ་འཇིགས་ཏེ་ཆོས་ཅོས་ཏེ་ཚང་མའི་ནང་ན་དྲག་པོ་གྱུར་ཁན་ནོག། གཏི་མུག་ཅན་འཁོར་བའི་ནང་ན་ཐར་ཁན་ནི་ལོ་རྒྱུས་ནི་སོར་ཕྲེང་ཅན་ཡང་ན་ཨང་གུ་ལི་མ་ལ། ཁོ་རང་ང་མགོ་ལོག་གི་ལམ་སྟན་ཁན་ནི་དགེ་རྒན་ཞིག་དང་ཐུག་པ་སང་དགེ་རྒན་ནིས་སོར་ཕྲེང་ཅན་ལ་མི་1000་བསད་དེ་དེ་ཀུན་ནི་མཛུ་གུ་ཚང་མ་ཕྲེང་ང་བརྒྱུས་ཏེ་སྐེ་ཀ་བཏགས་ན་ཆོས་མ་ངད་ཅན་ཨིན་ནོག་ཟེར་པ་སང་དེ་བོ་ཉན་ཏེ་མི་999་བསད་ཚར་ཏེ་གཅིག་གཅིག་གིས་མ་ཚང་ང་ཡོད་ཙ་ན་སངས་རྒྱས་ཕེབས་ཏེ་ཁོ་གྲྭ་པ་ཅོ་བཅུག་ག་མཛད་དེ་དགྲ་བཅོམ་པ་ཐོབ་ཁན་ནོག། ཞེ་སྡང་ཅན་འཁོར་བའི་ནང་ན་ཐར་ཁན་ནི་ལོ་རྒྱུས་ནི་མཐོང་ལྡན་ཡང་ན་ཁོང་ངི་མིང་གཞན་རྒྱལ་པོ་མ་སྐྱེས་དགྲ་ཟེར་ཁན་པོ་མ་ཧྲོན་ཅན་ཞིག་ཡོད་ཀྱག། ཞག་ཞིག་ཁོང་མཛའ་བོ་ངན་པ་བདུད་ལྷས་བྱིན་དང་ཐུག་སྟེ་རང་ངི་ཨ་བ་རྒྱལ་པོ་གཟུགས་ཅན་སྙིང་པོ་བཙོན་ཁང་ངི་ནང་ང་ལྟོགས་རི་ཤི་བཅུག་སྟེ་སྡིག་པ་མ་ཆེན་མོ་ཅོས། རྟིང་ན་སངས་རྒྱས་ལ་དད་པ་སོང་སྟེ་དགེ་བསྙེན་བསྒྲུབས་ཏེ་སངས་རྒྱས་སི་དགེ་བསྙེན་ཚང་མའི་ནང་ན་དྲག་ཤོས་པོ་ཨིན་མོལ་ཏེ་ལུང་བསྟན་སལ་ཁན་ནོག། འདོད་ཆགས་དང་ཞེ་སྡང་གཉིས་ཀ་ཆེན་མོ་ཨིན་ཁན་རྟིང་ན་རང་ངི་སྤྱོད་ལམ་མི་ནང་ང་འགྱུར་བྱ་ཡོངས་ཏེ་འཁོར་བའི་ནང་ན་ཐར་ཁན་ནི་ལོ་རྒྱུས་ནི་བདེ་བྱེད་ཡང་ན་མིང་གཞན་ལྷ་ཆེན་ཟེར་ཁན་པོ་ཞག་དང་མཚན་ལ་གཞན་མའི་གཞི་མད་དང་མཉམ་པོ་འདུག་ག་ཆ་ཁན་པོ། ཁོ་རང་ངི་ཨ་མ་ཧ་གོ་སྟེ་ཞག་ཞིག་ཨ་མས་ཆ་མ་བཅུག་པ་སང་རང་ངི་ཨ་མ་བསད་ཀྱག། ཡང་དེ་ཡུལ་ལི་ནང་ང་དགེ་སློང་མངོན་མཁྱེན་ཅན་ཞིག་ཡོད་པ་སང་དེ་བོ་སྡིག་པ་ཅོས་ཁན་པོ་མཁྱེན་ན་མི་ཀུན་ལ་མོལ་ཨིན་བསམས་ཏེ་དགེ་སློང་པོའང་བསད། དེ་རྟིང་ན་ཡུལ་ལི་ནང་ང་མ་འདུག་ག་ཐག་རིང་མོ་འཁྱམས་ཏེ་སོང་། དེ་རུ་གྲྭ་པའི་ན་བཟའ་གོན་ཁན་ལ་ཁར་ཇི་ཐོབ་པ་ལྷ་མོ་ཡོད་པ་སང་གྲྭ་པའི་གོས་ལག་གོན་ཏེ་འདུག་པ་ཀུ་ལེ་ཀུ་ལེ་དགོན་པ་ཞིག་ཡང་བརྩིགས་ཏེ་དེ་རུ་སློབ་མ་མང་པོ་འཕེལ་ཏེ་འཁོར་བའི་ནང་ན་ཐར་ཁན་ནི་སློབ་མའང་མང་པོ་བིངས་ཀྱག། ཁོང་གྲོངས་ཏེ་རྟིང་ན་དམྱལ་བའི་ནང་ང་ཧྲིབ་ཅིག་མ་ནེ་ཆ་མ་དགོས་ས་ལྷ་ཡུལ་ལ་སྐྱེས་ཏེ་སངས་རྒྱས་སི་སྐུ་མདུན་ལ་ཆོས་ཅོས་ཏེ་དྲག་པོ་གྱུར་ཁན་ནོག། ཏེ་ཕི་ཡ་འདོད་ཆགས་ཅན་གཅུང་དགའ་བོ་ཙོགས་དང་གཏི་མུག་ཅན་སོར་ཕྲེང་ཙོགས་དང་ཧྲོན་ཅན་མཐོང་ལྡན་ཙོགས་དང་འདོད་ཆགས་དང་ཧྲོ་གཉིས་ཀ་ཡོད་ཁན་བདེ་བྱེད་ཙོགས་གུན་ནང་སྟིང་ནེ་སྡིག་པ་སྤངས་ཏེ་དགེ་བ་བསྒྲུབས་ཏེ་དྲག་པོ་གྱུར་ར་ཙོགས་ཨིན་ནོག། ཤོ་ལོ་ཀ་15པ། ཁྱིམ་པའི་བསླབ་བྱ་དགུའི་ནང་ནེ་ལྔ་པ། འཇིག་རྟེན་པ་གུན་ལ་དུས་རྒྱུན་ལ་སེམས་ལ་མི་འདོད་ཅེས་མང་པོ་ཞིག་ཡོང་ངིན་འདུག་པ་སང་ཧྲོ་ཡོང་ཅེས་སི་གོ་སྐབས་པོ་མང་ང་ཡོད་ཁན་པོ་བཞག་སྟེ་ཏེ་ཕི་ཡ་ཧྲོ་ཅོ་མི་དགོས་ཚུལ་ལི་སྐོར། འདི་ལྟར་བཟོ་ཚོང་དཀའ་ཐུབ་མ་མཆིས་པས། ཁྱོད་ཀྱིས་ཁྲོ་བའི་གོ་སྐབས་ཨེ་མི་བགྱི། ཁྲོ་བ་སྤངས་པ་ཕྱིར་མི་ལྡོག་པ་ཉིད། ཐོབ་པར་འགྱུར་བ་སངས་རྒྱས་ཞལ་གྱིས་བཞེས། བཟོད་པ་ཟེར་ཁན་པོ་རབ་བྱུང་ན་རང་ང་ཞན་མ་དབུགས་ཡོད་ཁན་མེད་ཁན་ཅི་ཞིག་གིས་གནོད་སྐྱལ་ནང་ཏེ་བོ་ཧྲོ་མི་ཡོང་ཅེས་དང་། གལ་ཏེ་ཏེ་བོ་མ་ཉན་ན་ཧྲོ་ཡོང་ནང་ཏེ་བོ་འཁོན་ལ་ཁུར་ཏེ་མི་འདུག་ཅེས་པོ་ཟེར་ར་ནོག། ཏེ་ཙོགས་སི་བཟོད་པ་སྒོམ་ཐུབ་ན་དཀའ་ཐུབ་ཚང་མའི་ནང་ནེ་རྒྱལ་ཤོས་པོ་ཨིན་ནོག། དཀའ་ཐུབ་ཟེར་ན་ཆོས་སི་ཕི་ཡ་གཟུགས་པོའ་ནག་བར་དོ་ཐོང་བཅུག་ཅེས་ལ་ཟེར་ཏེ་ཨིན་ནོག། དཔེར་ན་མེ་ནང་ང་ཆ་ཅེས་ཆུའི་ནང་ང་འདུག་ཅེས་དང་ཁར་ཇི་མ་ཟ་ཤིང་ངི་འབྲས་བུ་གུན་གཅིག་པོ་ཟེན་འདུག་སྟེ་གཟུགས་པོ་རིད་པ་གྱུར་བཅུག་ཅེས་དང་ཤིང་ངི་པགས་པ་དང་ལོ་མ་དང་རུལ་ཆད་གུན་གོན་ཏེ་འདུག་ཅེས་སོགས་གུན་ལ་དཀའ་ཐུབ་ཟེར་ར་ནོག། འདི་ཙོགས་སི་དཀའ་ཐུབ་གུན་ནི་གཟུགས་པོ་གཅིག་པོའ་ནག་ཐོང་བཅུག་ཅེས་མ་ནེ་སེམས་འདུལ་ཅེས་ལ་ཕན་ན་མ་ནོག། ཨིན་ནའང་བཟོད་པ་ཡོད་ན་ཉོན་མོངས་པ་ནག་ཐོང་བཅུག་ཉན་ན་ནོག། མ་ཚད་གཟུགས་པོ་གཅིག་པོའི་དཀའ་ཐུབ་ཅོ་ཅེས་སི་ཀ་ནེ་ལྷ་དང་མིའི་ལུས་སང་ཐོབ་ཐུབ་བ་མེད་ན་སངས་རྒྱས་ཐོབ་ཅེས་ད་ཀ་ནེ། ཏེ་ཕི་ཡ་བཟོད་པ་བོ་ཏེ་ཟོ་ཕན་ཡོན་ཅན་ཅིག་ཨིན་ན་ཉེ་རང་ཧྲོ་ཟེར་ཁན་པོ་ནམ་སང་ཡོང་ཅེས་སི་དུས་ཁོ་རང་སལ་མ་དགོས། ཅི་ཟེར་ན། ཧྲོ་སྤངས་ན་ཡང་འཁོར་བའི་ནང་ང་ལོག་སྟེ་མི་སྐྱེ་ཅེས་མ་ཚད་སངས་རྒྱས་སི་གོ་འཕང་ངང་ཐོབ་ཨིན་མོལ་ཏེ་སངས་རྒྱས་ཁོང་རང་ངི་ཞལ་བཞེས་མཛད་དེ་མདོའི་བཀའ་འགྱུར་རི་ནང་ང་གསུངས་ཏེ་ཡོད་ཀྱག། མདོའི་ནང་ང་། དགེ་སློང་དག་འདི་ལྟ་སྟེ། ཁྲོ་བ་སྤོངས་ཤིག། ཁྱོད་ཕྱིར་མི་ལྡོག་པའི་ཉ་བོར་གྱུར་པ་ང་ཡིན་ནོ་གསུངས་ཏེ་ཡོད་ཀྱག། ཧྲོ་ཅི་ཨིན་ནོག་ཟེར་ན། དབུགས་ཡོད་སེམས་ཅན་དང་དབུགས་མེད་ཅ་ལག་ས་རྡོ་ཀུན་ལ་བརྟེན་ཏེ་རང་ང་མི་འགྲིག་ཅེས་ཤིག་ཡོང་ང་ནང་ཏེ་ཀུན་ལ་ཧྲོ་ཡོང་ཅེས་པོ་ཟེར་ར་ནོག། ཤོ་ལོ་ཀ་16པ། གོ་མ་ཁོ་རང་ནེ་ཧྲོ་མ་ཅོ་ན་རྒྱལ་ལ་དང་གལ་ཏེ་ཧྲོ་ཡོང་ནའང་ཏེ་ན་མ་ལ་གཞི་བཅུག་སྟེ་འཁོན་ལ་ཁུར་ཏེ་འདུག་མི་དགོས་ཚུལ་ལི་སྐོར། བདག་ནི་འདི་སྤྱོད་འདིས་རྟག་ཕམ་པར་བྱས། འདི་ཡིས་བདག་གི་ནོར་འཕྲོག་གྱུར་ཏོ་ཞེས། འཁོན་དུ་འཛིན་པས་འཁྲུག་ལོང་རྣམས་སྐྱེ་སྟེ། འཁོན་འཛིན་རྣམ་སྤངས་བདེ་བར་གཉིད་ཀྱིས་ལོག། འདི་མིས་ང་སྡམ་སྡམ་བཏངས། འདི་མིས་ང་རྡུངས། འདི་མིས་ང་ཁྲིམས་སི་ནང་ང་ཕམ་བཅུགས། འདི་མིས་ངའི་རྒྱུ་ནོར་ཀུན་ལྐོག་སྟེ་ཁྱེརས་ཟེར་རིན་འཁོན་ལ་ཁུར་ཏེ་འདུག་ན་འཛིང་མོའི་རྩ་བ་ཁོ་རང་པོ་ཏེ་ན་ཨིན་ནོག། ཏེ་ནེ་ཀ་ནེ་འཛིང་མོ་བཏངས་ཏེ་རང་གཞན་གཉིས་ཀ་སྡུག་བསྔལ་ཐོང་བཅུག་ག་ནོག། ཡང་མཚན་ལ་གཉིད་པོའང་སྐྱིད་པོ་ཞིག་ཡོང་ང་མ་ནོག། གལ་ཏེ་སུ་ཞིག་གི་སེམས་ལ་ཏེ་འཁོན་པོ་མེད་ཏེ་མི་བོ་སེམས་ལ་སྡུག་བསྔལ་ལའང་མེད་པ་སང་ན་གཉིད་དང་སྐྱིད་པོ་ཡོང་ང་ནོག། ཁྱིམ་པའི་བསླབ་བྱ་དགུའི་ནང་ནེ་དྲུག་པ། མི་ཀུན་ནི་ནང་ང་ལུས་ངག་ཡིད་གསུམ་མི་སྐྱོན་མང་པོ་ཞིག་ཡོང་ང་ནོག། ཏེ་ནང་ནེ་སེམས་ལ་དགེ་བ་དང་མི་དགེ་བའི་སེམས་འདྲེས་མ་མང་པོ་ཞིག་ཡོང་ངད་པ་སང་དགེ་བའི་སེམས་པོ་བརྟན་བཅུག་མི་དགེ་བའི་སེམས་པོ་བརྟན་མ་བཅུག་གསུངས་ཁན་ནི་སྐོར་ཤོ་ལོ་ཀ་17པ། སེམས་ནི་ཆུ་དང་ས་དང་རྡོ་བ་ལ། རི་མོར་བྲིས་པ་དེ་འདྲར་རིག་པར་བགྱི། དེ་ནང་ཉོན་མོངས་ཅན་ལ་དང་པོ་ནི། མཆོག་སྟེ་ཆོས་འདོད་རྣམས་ལ་ཐ་མ་ལགས། མི་ཀུན་ནི་སེམས་སི་གཤིས་པོ་ཁ་ཅིག་བརྟན་པོ་དང་ཁ་ཅིག་བརྟན་པོ་མེད་ཁན་སོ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 ་ཡོང་ང་ནོག། དཔེ་བཏང་ན་རི་མོ་མ་ཞིག་ནང་ཞིག་སྟེ་ཆ་ཁན་ཆུའི་ཀ་རི་མོ་བྲིས་ཁན་དང་། རི་མོ་ཞིག་ནང་མ་ནེ་མ་ཞིག་ཁན་སའི་ཀ་རི་མོ་བྲིས་ཁན་དང་། རི་མོ་ཞིག་ནང་མི་ཞིག་ཁན་རྡོའི་ཀ་རི་མོ་བྲིས་ཁན་ཀུན་ཙོགས་ལ་སྣ་གསུམ་ཡོད་དེ་ནོག། ཏེ་ཀུན་ནི་ནང་ན་སེམས་ལ་འདོད་ཆགས་དང་ཞེ་སྡང་དང་གཏི་མུག་མང་པོ་ཡོད་ཁན་ནི་མི་ཀུན་ནི་ཕི་ཡ་དང་པོ་ཆུའི་ཀ་རི་མོ་བྲིས་ཁན་ཙོགས་ལ་བརྟན་པོ་མི་ལུས་ཤེས་པོ་རྒྱལ་ལ་ཨིན་ནོག། ཡང་ཆོས་ལ་འདོད་པ་ཡོད་ཁན་དང་དགེ་བའི་སེམས་ཡོད་ཁན་ཀུན་ནི་ཕི་ཡ་གསུམ་པ་རྡོའི་ཀ་རི་མོ་བྲིས་ཁན་ཙོགས་ལ་ཡུན་རིང་མོའི་ཕི་ཡ་བརྟན་པོ་ལུས་ཁན་པོ་རྒྱལ་ལ་ཨིན་ནོག། སྡེ་ཚན་དྲུག་པ། མི་ཀུན་ནི་སེམས་ལ་རིགས་གསུམ་ཡོད་ཁན་ཙོགས་ལ་སྤེ་ར་ཟེར་ཚུལ་ལི་ནང་རིགས་གསུམ་ཡོད་པ་སང་ཏེ་ནང་ན་སྤང་དགོས་ཤེས་ཅན་ཀ་བོ་ཨིན་ཚུལ་ལི་སྐོར། ཤོ་ལོ་ཀ་18པ། རྒྱལ་བ་སྙིང་ལ་འབབ་དང་ལྡན་པ་དང་། ལོག་པར་སྨྲ་ལྡན་སྐྱེས་བུ་རྣམས་ཀྱིས་ནི། སྦྲང་རྩིའི་མེ་ཏོག་མི་གཙང་ལྟ་བུའི་ཚིག། རྣམ་གསུམ་བཀའ་སྩལ་དེ་ལ་ཐ་མ་སྤང་། སངས་རྒྱས་ཐུགས་རྗེ་ཅན་ནི་མི་ཀུན་ནི་སྤེ་ར་ཟེར་ཚུལ་པའི་ནང་ང་རིགས་གསུམ་ཕེ་མཛད་དེ་ཡོད་ཀྱག། དང་པོ་སྙིང་ང་འབབ་ཅེས་སི་སྤེ་ར་སྦྲང་རྩི་ཙོགས་ལ་སེམས་ཐད་བཅུག་མཁན་དང་། གཉིས་པ་བདེན་པའི་སྤེ་ར་མེན་ཏོག་ཙོགས་ལ་བདེ་མོ་དང་། གསུམ་པ་མགོ་ལོག་གི་སྤེ་ར་རྫུན་བཏང་ཅེས་དང་གཞན་མ་གཅིག་དང་གཅིག་གི་བར་ལ་ཧྲུག་ཅེས་དང་གཞན་མ་སྤེ་ར་གྱོང་པོ་ཟེར་ཅེས་དང་དོན་མེད་དི་སྤེ་ར་བཏང་ཅེས་ཀུན་ནི་མི་གཙང་བ་ཙོགས་ཡིན་ནོག། དེ་ཀུན་ནི་ནང་ན་གསུམ་པ་ཡང་ན་ཐ་མ་བོ་སྤང་དགོས་ཏེ་ནོག། ཨི་ནང་འབྲེལ་ཏེ་སྦྲང་རྩི་མཆོག་གི་གཏམ་རྒྱུད་ཟེར་མཁན་ནི་ལོ་རྒྱུས་པོ། སྟོན་པ་ཤཱཀྱ་ཐུབ་པ་ཤྲ་བ་སྟི་ཡང་ན་མཉན་ཡོད་ལ་བཞུགས་ཏེ་ཡོད་པའི་དུས་ལ་དེ་ཡུལ་ལི་ནང་ང་བྲམ་ཟེ་གཤིན་རྩིར་ཟེར་མཁན་ཅིག་རིགས་མཐོན་པོ་ཨ་སྐྱེས་ཏེ་ཕྱུག་པོ་ཡིན་མཁན་ཅིག་ག་ཕྲུ་གུ་མ་འབྱོར་ར་མུ་སྟེགས་པའི་སྟོན་པ་དྲུག་ག་དྲིས་ཏེ་ཚང་མས་ཕྲུ་གུ་མི་འབྱོར་རོགས་ཟེར་ཏེ་ལུང་བསྟན་སལ་པ་མ་སེམས་ཚེར་རི་ནང་ང་ཡོད་པ་སང་། བྲམ་ཟེ་ན་མ་བོ་དགེ་སློང་མ་ཇོ་མོ་ཞིག་དང་ཤེས་སད་ཀྱག། དེ་ཇོ་མོས་སངས་རྒྱས་ལ་བཀའ་འདྲི་ཞུས་སང་སངས་རྒྱས་སི་གསུང་ང་ཡིན་ནོག་ཟེར། དེ་ནི་སངས་རྒྱས་དང་མཇལ་ཏེ་བཀའ་འདྲི་ཞུས་པ་སང་སངས་རྒྱས་སིས་ཁྱོ་རང་ང་ཕྲུ་གུ་འབྱོར་ཡིན་མོལས། མ་ཚད་ཕྲུ་གུ་བོ་མ་བསོད་ནམས་ཅན་ཞིག་དང་ཆེན་མོ་སོང་སྟེ་ན་གྲྭ་པ་ཅོ་ཐད་ཅེས་འདུག་མོལས། དེ་མོལས་པ་སང་བྲམ་ཟེ་ཐད་དེ་ཕྲུ་གུ་ཡོད་པ་རང་ཡོད་ན་གྲྭ་པ་ཅོ་ནང་འགྲིག་ཅེས་རག་ཞུས་ཏེ་སངས་རྒྱས་དང་ཁོང་ངི་དགེ་འདུན་ཀུན་ཐོ་རས་ཉིན་གུང་ངི་འདོན་ཐང་ང་ཕེབས་ས་མཛད་ཟེར་ཏེ་ཞུས། རྟིང་མ་ཞག་ག་སངས་རྒྱས་དང་འཁོར་ཀུན་ཕེབས་ཏེ་འདོན་ཐང་བསྣམས་ཏེ་གདན་འཁོར་ཏེ་ཕེབས་ས་ན་ཆུ་མིག་གཙང་མ་ཞིག་གི་མདུན་ལ་བཞུགས་ཏེ་སྐུ་ཁྲུས་མཛད་པའི་དུས་ལ། དེ་རུ་སྤྲེའུ་ཞིག་ཡོངས་ཏེ་ཀུན་དགའ་བོ་ལྷུང་བཟེད་རྩོད་པ་སང་ཀུན་དགའ་བོས་ལྷུང་བཟེད་བཅག་ཡིན་བསམས་ཏེ་མ་བཏངས། སངས་རྒྱས་སིས་ལྷུང་བཟེད་པོ་སྤྲེའུའི་ལག་ག་གཏོང་མོལས། སྤྲེའུས་དེ་བོ་ཁུར་ཏེ་སོང་སྟེ་ཤིང་སྡོང་ངི་ཀ་ན་སྦྲང་རྩི་ཕབས་ཏེ་ལྷུང་བཟེད་དེ་ནང་ང་བླུགས་ཏེ་སངས་རྒྱས་ལ་ཕུལ། སངས་རྒྱས་སིས་ཀུན་དགའ་བོ་སྦྲང་རྩི་ནང་ང་ཡོད་མཁན་ནི་འབུའི་རོ་དང་ཞག་ཞིག་ཚང་མ་སལ་ཏེ་ཆུ་གྲང་མོ་དང་མཉམ་པོ་བསྲེས་ཏེ་ཁྱོང་མོལ་ཏེ་དེ་བོ་ཀུན་དགའ་བོས་ཕུལ། སངས་རྒྱས་སིས་དེ་བོ་དོན་ཏེ་དགེ་འདུན་ཀུན་ལ་བགོས་ཏེ་སལ་ཏེ་ཚང་མས་གྱེས་མོ་དང་མཉམ་པོ་དོན་པ་སྤྲེའུ་ཐད་དེ་མཆོངས་ཏེ་རྩེས་ཏེ་ས་ཕར་ནམ་ཕར་བཏང་ཡིན་འདུག་པ་ཀ་ཟུར་ཞིག་གི་ཀ་ན་བུད་སོང་སྟེ་ཤི་བ་སང་། དེ་ན་མ་ལ་ད་རེས་སི་བྲམ་ཟེ་ཕྲུ་གུ་བ་སྐྱེས། ཅབ་སྐྱེ་དང་ནང་ང་སྣོད་ཅི་ཡོད་མཁན་ཚང་མའི་ནང་ང་སྦྲང་རྩི་གང་སྟེ་ཡོངས་པ་སང་། ཕྲུ་གུའི་མིང་ང་སྦྲང་རྩི་མཆོག་ཟེར་ཏེ་བཏགས། ཕྲུ་གུ་ཆེན་མོ་སོང་སྟེ་ན་ཕ་མ་གཉིས་ཀོ་གྲྭ་པ་ཅོ་ནང་འགྲིག་ག་ཟེར་ཏེ་དྲིས་པ་སང་གོ་མ་ཅོ་མ་བཅུགས། ཡིན་ནང་རྟིང་ན་སངས་རྒྱས་སི་གསུངས་མཁན་པོ་ཡིད་དུ་ཡོངས་ཏེ་གྲྭ་པ་ཅོ་ནང་འགྲིག་ཟེར། ཕྲུ་གུ་ཐད་དེ་སངས་རྒྱས་སི་སྐུ་མདུན་ལ་སོང་སྟེ་གྲྭ་པ་ཅོ་ཞུས་པ་སང་སངས་རྒྱས་སིས་གྲྭ་པ་ཅོ་བཅུག་ག་མཛད་དེ་ཆོས་གསུངས་ཏེ། དགྲ་བཅོམ་པ་གྱུར། དེ་དགེ་སློང་ཀུན་དང་མཉམ་པོ་ཨ་ངོས་དེ་ངོས་ལ་ཆ་ཙ་ན་ལམ་མ་སྐོམ་ཤེས་ངལ་ཤེས་ཡོང་ང་ན་མཉམ་པོ་ལྷུང་བཟེད་པོ་ཅབ་ནམ་མཁའ་འཕང་ང་དང་དེ་ནང་ང་རང་བཞིན་ནི་སྦྲང་རྩི་གང་སྟེ་དེ་བོ་ཚང་མ་བགོས་ཏེ་མཉམ་པོ་འཐུང་ང་ཀྱག། དེ་བོ་ཀུན་དགའ་བོ་ཧ་ལས་ཏེ་སངས་རྒྱས་ལ་བཀའ་འདྲི་ཞུས་པ་སང་སངས་རྒྱས་སིས་སྔོན་ལ་ཆུ་མིག་གི་མདུན་ལ་སྦྲང་རྩི་ཕུལ་མཁན་ནི་སྤྲེའུ་བོ་ཤི་སྟེ་དག་ས་དགེ་སློང་སྦྲང་རྩི་མཆོག་པོ་ཡིན་ནོག། སངས་རྒྱས་ལ་དགའ་བའི་སེམས་དང་མཉམ་པོ་སྦྲང་རྩི་ཕུལ་པ་སང་བྲམ་ཟེ་ཕྲུ་གུ་སྐྱེས་ཏེ་གྲྭ་པ་ཅོས་ཏེ་དགྲ་བཅོམ་པ་ཐོབ་སྟེ་ཡིན་ནོག། ཡང་སྔོན་ཞིག་ག་འདི་ན་དགེ་སློང་པོ་སངས་རྒྱས་འོད་སྲུང་འཇིག་རྟེན་ནི་ཀ་ཕེབས་ས་ན་ཁོང་དགེ་སློང་སོ་མ་ཞིག་ཡིན་པིན། ཡང་དགེ་སློང་ཞིག་ཡུར་བ་ཞིག་ག་མཆོངས་ས་ནང་ཁོས་གྲྭ་པ་བོ་ཁྱོ་རང་ནི་སྤྲེའུ་ཙོགས་ལ་བང་ཅན་འདུག་ཟེར་པ་དགེ་སློང་པོས་ཁྱོ་རང་ང་ཕེས་མ་བཏགས། ང་ནི་དགྲ་བཅོམ་པ་ཐོབ་མཁན་ནི་གྲྭ་པ་ཞིག་ཡིན་མོལས་པ། གྲྭ་པ་གཞོན་ནུ་བོ་འགྱོད་དེ་བཤགས་པ་ཞུས། དེ་རུ་བཤགས་པ་ཞུས་པ་སང་དམྱལ་བའི་ནང་ང་མ་སྐྱེས་ནང་དགྲ་བཅོམ་པ་ཁྲེལ་པ་སང་སྐྱེ་བ་500ཚུགས་པ་སྤྲེའུ་རྐྱང་ཀོ་ཨ་སྐྱེས། དེ་ཙ་ན་གྲྭ་པ་ཅོས་ཏེ་ཚུལ་ཁྲིམས་སྲུངས་པ་སང་དག་ས་ང་དང་འཕྲད་དེ་ཆུའི་ནང་ང་ཁྲུས་མཁན་ཙོགས་ལ་སྡུག་བསྔལ་ཚང་མ་ཟད་དེ་ཡིན་ནོག་གསུངས། ཤོ་ལོ་ཀ་19པ། སེམས་ཅན་འཁོར་བའི་ནང་ང་འཁོར་རིན་འདུག་མཁན་གུན་ནི་སྤྱོད་ལམ་མ་སྣ་བཞི་ཡོད་དེ་ནོག། དེ་ནང་ན་རྒྱལ་པོ་ཉེ་རང་ངིས་སྤྱོད་ལམ་རྒྱལ་ཤོས་པོ་ལག་ལེན་ཅོ་མཛད་མོལ་མཁན་ནི་སྐོར། སྣང་ན་སྣང་བའི་མཐར་ཐུག་མུན་པ་ན། མུན་པའི་མཐར་ཐུག་སྣང་ན་མུན་མཐར་ཐུག། མུན་ན་སྣང་བའི་མཐར་ཐུག་གང་ཟག་ནི། བཞི་སྟེ་དེ་དག་རྣམས་ཀྱི་དང་པོར་བཟོད། མི་ཀུན་ནི་ལས་བཟང་ངན་ཅོ་ཚུལ་ལི་བཞག་སྟེ་སྐྱེ་བ་ལེན་ཚུལ་ལི་ནང་ངང་བཟང་ངན་སྣ་བཞི་གསུངས་ཏེ་ཡོད་དེ་ནོག། དང་པོ་འོ་དེ་ཀ་ན་འོ་དེ་ནང་ང་ཆ་མཁན། གཉིས་པ་མུན་དིག་ན་མུན་དིག་གི་ནང་ང་ཆ་མཁན། གསུམ་པ་འོ་དེ་ཀ་ན་མུན་དིག་གི་ནང་ང་ཆ་མཁན། བཞི་པ་མུན་དིག་གི་ཀ་ན་འོ་དེ་ནང་ང་ཆ་མཁན་ནི་དཔེ་བཞི་ཡོད་དེ་ནོག། དང་པོ་འོ་དེ་ཀ་ན་འོ་དེ་ནང་ང་ཆ་ཁན་ནི་དཔེ་ནི། ལྷ་དང་མིའི་བསོད་ནམས་ཅན་ཀུན་ལ་སྐྱེས་ཏེ་ན་ཡང་དེ་ནེ་ནང་ང་སྐྱེ་བ་ལེན་ཅེས། གཉིས་པ་མུན་དིག་ན་མུན་དིག་གི་ནང་ང་ཆ་ཁན་ནི་དཔེ་ནི་དམྱལ་བ་ཡི་དྭགས་དུད་འགྲོ་དང་ཡང་ན་མི་ཡིན་ནང་མི་བསོད་ནམས་མེད་ཁན་རེ་སྐྱེས་ཏེ་ན་ཡང་དེ་ནེ་ནང་ང་སྐྱེ་ཅེས། གསུམ་པ་འོ་དེ་ཀ་ན་མུན་དིག་གི་ནང་ང་ཆ་ཁན་ནི་དཔེ་ནི། ལྷ་དང་མིའི་བསོད་ནམས་ཅན་ཀུན་ལ་སྐྱེས་ཏེ་ན་རྟིང་མ་དམྱལ་བ་ཡི་དྭགས་དུད་འགྲོ་དང་ཡང་ན་མི་ཡང་བསོད་ནམས་མེད་ཁན་རེ་སྐྱེ་ཅེས། བཞི་པ་མུན་དིག་ན་འོ་དེ་ནང་ང་ཆ་ཁན་ནི་དཔེ་ནི། དམྱལ་བ་ཡི་དྭགས་དུད་འགྲོ་དང་ཡང་ན་མིའི་སྐྱེ་ནང་མི་བསོད་ནམས་མེད་ཁན་རེ་སྐྱེས་ཏེ་ན་རྟིང་མ་ལྷ་ཡུལ་དང་མིའི་བསོད་ནམས་ཆེན་མོ་རེ་སྐྱེ་ཅེས་སོགས་བཞི་ཡོད་པ་སང་དེ་ནང་ན་དང་པོ་འོ་དེ་ཀ་ན་འོ་དེ་ནང་ང་སྐྱོད་ཅེས་སི་ཐབས་ཀུན་ལ་ལག་ལེན་མཛད་རྒྱལ་པོ་ཉེ་རང་ཨིན། སངས་རྒྱས་སི་ཕྱག་གི་སེན་མོའི་ཀ་ས་སེན་མོ་གང་བོར་ར་མཛད་དེ་ཀུན་དགའ་བོ་གསུངས། ཀུན་དགའ་བོ། ངའི་ལག་པའི་སེན་མོ་གང་ངི་ས་ནང་འཇིག་རྟེན་གང་མའི་ས་ཉིས་ཀ་ཀ་བོ་མང་གསུངས་པ་ཀུན་དགའ་བོས། དེ་ལྟ་འཇིག་རྟེན་ནི་ས་གང་མ་མང་དགོས། སངས་རྒྱས་སི་ཕྱག་སེན་ནི་ཐལ་བའོ་དཔེའང་མི་འོས་གྲངས་དང་མི་འོས་ཞུས་པ་སང་སངས་རྒྱས་སིས་འོ་དེ་ན་ཙོགས་ལ་བདེ་འགྲོ་ན་བདེ་འགྲོ་དང་ངན་འགྲོ་ན་ངན་འགྲོའི་ནང་ངན་འགྲོ་ན་བདེ་འགྲོའི་ནང་ང་སྐྱེ་ཁན་ནི་གྲངས་པོ་ངའི་ལག་པའི་སེན་མོའི་ཐལ་བ་ཙོགས་ཅིག་དང་ངན་འགྲོ་ན་ངན་འགྲོ་དང་བདེ་འགྲོ་ན་ངན་འགྲོའི་ནང་ང་སྐྱེ་ཁན་ནི་གྲངས་པོ་འཇིག་རྟེན་གང་མའི་ས་ཙོགས་ཅིག་ཨིན་ནོག་གསུངས། ཤོ་ལོ་ཀ་20པ། ཁྱིམ་པའི་བསླབ་བྱ་དགུའི་ནང་ན་བདུན་པ། ཁྱིམ་པ་ཀུན་མི་བཟང་ངན་མང་པོ་ཞིག་དང་འབྲེལ་བོར་དགོས་པ་སང་དེ་ནང་ན་མི་བཟང་པོ་ཀ་བོ་ཨིན་ཁན་ནི་སྐོར། མི་ནི་ཨ་མའི་དགྲ་བཞིན་མ་སྨིན་ལ། སྨིན་པ་དང་འདྲ་སྨིན་ལ་མ་སྨིན་འདྲ། མ་སྨིན་མ་སྨིན་པར་སྣང་སྨིན་ལ་ནི། སྨིན་པར་སྣང་ཞེས་བགྱི་བ་འདྲར་རྟོགས་མཛོད། མི་ཀུན་ནི་ནང་ལོགས་སི་བསམ་ཚུལ་དང་ཕི་ལོགས་སི་སྤྱོད་པ་ཉིས་ཀོའི་ནང་ང་མཐུན་ཁན་ནང་ཡོད་ཀྱག་མ་མཐུན་ཁན་ནང་ཡོད་ཀྱག། དཔེ་བཏང་ན་ཨ་མི་འབྲས་བུ་བོ། དང་པོ་ཨམ་ཁ་ཅིག་ནི་ནང་དངོས་པོ་མ་ཚོས་ས་ཡོད་ནང་ཕི་ལོགས་ན་ཚོས་ཁན་ཙོགས་ཡོད་ཁན། གཉིས་པ་ཁ་ཅིག་གི་ནང་དངོས་པོ་ཚོས་ཏེ་ཡོད་ནང་ཕི་ལོགས་ན་མ་ཚོས་ཁན་ཙོགས་ལ་སྔོན་པོ་ཡོད་ཁན། གསུམ་པ་ཁ་ཅིག་ནི་ནང་དངོས་པོ་མ་ཚོས་ཁན་ལ་ཕི་ལོགས་པོའང་མ་ཚོས་ཁན། བཞི་པ་ཡང་ཁ་ཅིག་ནི་ནང་དངོས་པོ་ཚོས་ཁན་ཡང་ཕི་ལོགས་པོའང་ཚོས་ཁན་ཡོད་དེ་ནོག། དེ་ན་ཙོགས་ལ་མི་ཀུན་ལའང་རིགས་བཞི་ཡོད་དེ་ནོག། དང་པོ་ཨམ་ཁ་ཅིག་ནང་དངོས་པོ་མ་ཚོས་ས་ཡོད་ནང་ཕི་ལོགས་ན་ཚོས་ཁན་ཙོགས་ཡོད་ཁན་པོ་ནང་ངི་བསམ་པ་ངན་པ་ཡོད་ནང་ཕི་ལོགས་སི་སྤྱོད་པ་མཐོང་ཚུལ་ལ་བཟང་པོ་ཡོད་ཁན་དང་། གཉིས་པ་ཁ་ཅིག་གི་ནང་དངོས་པོ་ཚོས་ཏེ་ཡོད་ནང་ཕི་ལོགས་ན་མ་ཚོས་ཁན་ཙོགས་སི་དཔེ་བོ་བསམ་པ་བཟང་པོ་ཡོད་ནང་ཕི་ལོགས་སི་སྤྱོད་ལམ་མཐོང་ཚུལ་ལ་བདེ་མོ་མེད་ཁན་དང་། གསུམ་པ་ཁ་ཅིག་ནི་ནང་དངོས་པོ་མ་ཚོས་ཁན་ལ་ཕི་ལོགས་པོའང་མ་ཚོས་ཁན་ཡོད་ཁན་པོ་ནང་ངི་བསམ་པ་དང་ཕི་ལོགས་སི་སྤྱོད་ལམ་གཉིས་ཀ་བཟང་པོ་མེད་ཁན་དང་། བཞི་པ་ཡང་ཁ་ཅིག་ནང་དངོས་པོ་ཚོས་ཁན་ཡང་ཕི་ལོགས་པོའང་ཚོས་ཁན་ཡོད་དེ་ནོག། དེ་བོ་ནང་ངི་བསམ་པ་དང་ཕི་ལོགས་སི་སྤྱོད་པ་གཉིས་ཀ་བཟང་པོ་ཡོད་ཁན་ཙོགས་སི་མི་རིགས་བཞི་ཡོད་ཁན་པོ་རྒྱལ་པོ་ཉེ་རང་ངིས་མཁྱེན་ན་མཛད་དགོས།